पूर्णकुंभ प्रसादेन यज्ञ मे पुनसाविरे। ओम कर्मणे सिद्धिरस्तु, सिद्धिरस्तु, सिद्धिरस्तु। ଓମ୍, ଆରେ ଦେଖ। ଓମ୍। ପାଣି ଗୋ ଗେଲ ମୋହର ଦଇନି। ରାତ୍ରି ଆଶ୍ରାମ ରାଶି ଦଳ ମଶାଣାରେ, ପ୍ରଭାତେ ଶନିଶ୍ଚରକୁ ଚିନ୍ତିଣ ଅନ୍ତରେ, ଶନି ରାହୁ କେତୁଙ୍କୁ ସେ ପ୍ରଣାମ କଲା, ମନେ ମନେ ପାଞ୍ଚ ମେଳା ମନ ସ୍ଥିର କଲା। ପୁତ୍ର ଭାର୍ୟା। ସୁଭଦ୍ରା ଦେବୀ। ସ୍ୱାହା ସୁଭଦ୍ରା ଦେବୀ। ଓମ୍ ମଙ୍ଗଳାୟ। ସ୍ୱାହା ମଙ୍ଗଳାୟ। ସ୍ୱାହା ଗ୍ରାମ ଦେବତାୟ। ଓମ୍ ଗ୍ରାମ ଦେବତାୟ। ସ୍ୱାହା ଗ୍ରାମ ଦେବତାୟ। ଓମ୍ ଓମ୍ ଅମ୍ବେ ଅମ୍ବିକମ୍ବାୟ ନମଃ। କଶ୍ଚନ ସ୍ୱସ୍ତିଂ ଶୁଭଂ ଶୁଭଂ କାମ୍ପେ ତ୍ରିବାସଂ ଅମ୍ବିକାୟ ଭଗବତୀ ନାରାୟଣାୟ ଶ୍ରୀୟମାନ ସମିଷ୍ଟ ଦେବତାୟ କୁଳ ଦେବତାୟ। ସ୍ୱାହା କୁଳ ଦେବତାୟ। ଭାନୁ ଶଶି ଭୂମି ସୁତୌ ବୁଧସ୍ୟ ଗୁରୁଶ୍ଚ। ତ ଏଇଟା କିନି ମୋର୍ ମାର୍ ଏନୁ ଗୋଡ଼ ଧୁଥିଲେ। ମୁଇଁ ବ୍ଲଗ୍ ଟିକେ ଉଲ୍ଟା ସୁଲ୍ଟା କରି ଦେନି ଯେ, ଆଗଟା ପଛେ ପଛଟା ଆଗୁ ଅଛେ। ତ ଏଇଟା ମୋର୍ ମାର୍ ଏନୁ ଗୋଡ଼ ଧୁଇଲେ, ଜୁହାର କଲେ। ତ ଚାଲ ଦେଖମା କି ବ୍ଲଗ୍ଟା। ରକ୍ଷା କରିବା ନିମନ୍ତେ ଅନ୍ଧ ଗୋଟି ମିଳିଲା ଯଷ୍ଟି ଘେନି ହାତେ। କେଣେ ଯିବୁ ଅନ୍ଧ ବୋଲି ଶନି ପଚାରନ୍ତି। ଅଣ୍ଡାଲି ଅଣ୍ଡାଲି କିନ୍ନେ ଚାଲ ନିତି ପ୍ରତି। କି କରିବି କର୍ମହୀନ ଅନ୍ଧ କହେ ଧୀରେ। ଏ ଦଶା ଭୋଗୁଛି ମୁହିଁ ଶନିଙ୍କ ପୀଡ଼ାରେ। ଶନି ଦଶା ପଡ଼ିବାରୁ ଆଖି ଗଲା ଫୁଟି। ସକଳ ସମ୍ପଦ ଗଲା, ଲକ୍ଷ୍ମୀ ଗଲେ ତୁଟି। ଘର ଦ୍ୱାର ବିଷ୍ଣୁ ବିଷ୍ଣୁ ଗଙ୍ଗେଶ ଯମୁନେଶୈବ ଗୋଦା ସରସ୍ୱତୀ। କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରଭାସା ପୁଷ୍କରାଣୀ ଚ ଏତାନି ପୁଣ୍ୟତୀର୍ଥାନି। ଭବାନୀ ସହିତଂ ନମାମି। ତ୍ୱମେବ ମାତା ଚ ପିତା ତ୍ୱଂ। ଓಂ ଶୁକ୍ର ମହାଗ୍ରହାୟ ଦେବତାୟ। ସ୍ୱାହା ଓಂ ଶୁକ୍ର ମହାଗ୍ରହାୟ। ପତ୍ନୀ ଦେବତାୟ ସପରିବାରାୟ। ସ୍ୱାହା ଓಂ ଶୁକ୍ର ମହାଗ୍ରହାୟ। ଓಂ ନୀଳାଞ୍ଚଳ ଦେବତାୟ। ପତ୍ନୀ ଦେବତାୟ ସପରିବାରାୟ। ସ୍ୱାହା ଓಂ ସୂର୍ଯ୍ୟ ମହାଗ୍ରହାୟ। କେତୁ ମହାଗ୍ରହାୟ। ସ୍ୱାହା ଓಂ କେତୁ ମହାଗ୍ରହାୟ। ଓಂ ଆଦିମ ଦେବତାୟ। ସ୍ୱାହା ଓଂ କେତୁ ମହାଗ୍ରହାୟ। ପତ୍ନୀ ଦେବତାୟ ସପରିବାରାୟ। ସର୍ବ ଦୁଃଖ ଶାନ୍ତି ବନସ୍ପତି ଶାନ୍ତି ଓଷଧୟଃ ଶାନ୍ତି ଶାନ୍ତି ଶାନ୍ତି। କେତୁଟା ଆମ୍ଭ ପାଇଁ ଦେବୁ ଆଣି, ଅନ୍ଧ ବୋଲି କିଛି ଦେଖା ଯାଉ ନାହିଁ ମତେ। ଠକି ନେଲେ ଦୋକାନୀ ମୁଁ ଜାଣିବି କି ମନ୍ଦେ। ଶନି ବୋଇଲେ ଭାବନା କିଛି ନାହିଁ ବାବୁ, ସେ ଯେତେ ଠକୁ ପଛକେ କିଛି ନ କହିବୁ। ଦଣ୍ଡ ଭୋଗି ଠକି ରଖ ଏ ତୋଷ, ପୂର୍ବର ବଳିପତ୍ର ରଖ ତା ଉପରେ, କାନି ଚିରି ବଳିତା ତୁ କର ହେ। ଦେବତା ଆଶୀର୍ବାଦ କରି ୟାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣମସ୍ତୁ। ସର୍ବେ ନବଗ୍ରହ ପ୍ରସନ୍ନ ରୂପେଣ ଏକାଦଶା ଫଳଦା ଭବନ୍ତୁ ସର୍ବାର୍ଥ ବ୍ରହ୍ମାଦି। ଓಂ ଅକାଳ ମୃତ୍ୟୁହରଣଂ ସର୍ବବ୍ୟାଧି ନିବାରଣଂ ଶନୈଶ୍ଚର ପାଦ ପଙ୍କଜଂ ସର୍ବପାପଂ କ୍ଷୟଂ। ହ୍ୟାଲୋ ହାଏ ଗାଇସ୍, ଜୟ ମା ରାମଚଣ୍ଡୀ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଏଇଟା ଥିଲା ଶନି ମେଳାର ପୂଜାର ବ୍ଲଗ୍। ତ ଏଇଟା ଦେଖ, ପାର୍ଟ 2 ବି ଛାଡ଼ମି ବୋଲି ନା ଛାଡ଼ିତେ। ତ ଦେଖ, ପାର୍ଟ 2 ଏଇଟା ଶନି ମେଳାର ପୂଜାର। ଏଇଟା ମୋ ନାନୀ ନୁ ସେ ଗୋଡ଼ ଧୋଉଥିଲା। ତ ଦେଖ ଏଇଟା, ଆଉ ଏଇଟା ପୂଜା ସରିଗଲା। ଏଇନୁ କିନି ଏଇଟା ପ୍ରସାଦ ପୂଜା କରୁଥିଲେ, ବନଉଥିଲେ। ଆଉ ଏଇନୁ ସବୁ ପ୍ୟାକ୍ କରୁଥିଲେ ବେଗେ। ତ ଦେଖ ଏଇଟା, ଆଉ ଇନୁ କିନି ଇଟା ମୋର୍ ମାମୁଁ ଘରେ ପ୍ରସାଦ କରୁଥିଲେ। ଆଉ କିନି ଇଟା ଇନୁ ଖାଉଥିଲୁ, ଦେଖ ଆମେ ଖାଉଥିଲୁ ପୁରୀ ତରକାରୀ। ତ ଏଟା ମତେ ଭୋକ୍ କରିଥିଲା ନା, ତ ହେଥିଲାଗି ଖାଇ ନଥିଲି ପୁରୀଟା। ତରକାରୀର ଭିଡିଓ ନା ବନେଇ ମତେ ଲାଗୁଛେ, ତ ତରକାରୀ ଏଟା ଥିଲା। ତ ଦେଖ ଏଇଟା, ଆଉ ଏଇଟା କି ମୋର୍ ମାଇଁ ଘରେ ଏଇଟା ଗଲି ରାତିକା ଘର୍ ଛାଡ଼ି କରି ବୋଇଲେ ମାମା ରହିଲେ, ସାନ ଭାଇ, ମୋର୍ ବଡ଼୍ ଭାଇ ରହେଲା, ଇ କାନ୍ଦୁଥିଲା ଇନୁ କେତେ, ଦେଖ ଏଇଟା, ନାଇଁ ଯା, ନାଇଁ ଯା, ନାଇଁ ଯା ବୋଲି। ତ ମୋର୍ ବ୍ଲଗ୍ଟା ଥିଲା, ବ୍ଲଗ୍ ଭଲ୍ ଲାଗଲେ ଲାଇକ୍ ଟେ, ସେୟାର ଟେ, କମେଣ୍ଟ ଟେ, ସବସ୍କ୍ରାଇବ୍। ବାଏ ବାଏ, ଦେଖା ହମା ନେକ୍ସଟ ବ୍ଲଗ୍ରେ।